སྐོར་ལས། ཏེ་ཨོ་ཧེ་མ་སྲིད་དོན་ནང་བཅའ་མར་གཏོགས་སྨོ་ལགས། དེ་ལས་བསྐུལ་ར་འབད་བའི་སྐབས་སུ་ཨའུ་གཟུགས་སྟབས་མ་བདེཝ་ཆགས་ཡི་པ་ཏེ་སྨོ་ཤིག་ལགས། དེ་ག་ང་བཅས་ཀྱིས་མ་ཤེས་ལགས། ཏེ་གཟུགས་སྟབས་མ་བདེཝ་ཆགས་ཏེ་འབད་རུང་ཨའུ་གིས་བསྐུལ་ར་འབད་ནི་འབད་འབད་ས་ར་འགྱོ་ཡི་པ་ཏེ་སྨོ་ཤིག་ཨའུ། ཏེ་དེ་ག་ད་ལྟོ་ང་འབད་མནོ་མི་ཚུགས་པས་ལགས། པའོ་ཕོ་ན་ཨ་ལོ་ཅིག་འབག་ཨམ་སྲུ་འདི་ག་དེམ་ཅིག་ཏེ་དེ་ག་འབད་མགུ་འཐོམ་སོངམ་ཅིག་མེན་སྨོ། How did you do it ལགས། ཨའུ་སྟབས་མ་བདེཝ་ག་བཟུམ་ཐོན་ཡི། ཏེ་གདོང་ལེན་ག་དེ་སྦེ་འབད་དེ་ཨའུ་གིས། སྤུ་ན་ཁ་ལས་ཨམ་སྲུ་ཐོན་ར་མ་ཐོན་མས། འགོ་དང་པ་ཨིན་མས་ས། ཐོནམ་ཅིག་ར་ང་གིས་ཕྱེད་ཀ་ལས་ཨ་ལུ་བཀལ་ནི་འབད་ཅི་ཟེར་རྒྱབ་ཤ་སྡོད་སྡོད་པ་ཅིན་ཤུལ་ལས་ཀྱི་བུམོ་འདི་ཚུ་ལུ་འདི་རུང་ག་དེམ་ཅིག་ལྕོགས་གྲུབ་ཡོད་རུང་ཏེ་ཁོང་གིས་ཨ་ཁྱེད་ཨམ་སྲུ་འདི་ཚུ་ད་རུང་ཨ་ནི་སྦེ་འགྱོ་འོང་ཟེར་སླབ་ནི་གི་ཉེན་ཁ་འདུག། དེ་བ་འདི་འབད་མ་ཚུགསཔ་འདི་མི་འོང་ཟེར། དེ་ལས་རྩ་འགེངས་ཏེ་ད་དྲུང་འཚོ་འདི་ཚུ་གིས་སླབ་ནི་ཡོད་སྨོ་ལགས། དང་པ་ཟླཝ་གསུམ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ཨ་ནི་ཟླཝ་གསུམ་འདི་ང་ཨ་རིག་ད་འདི་ཁྱིམ་ལས་ཁྱིམ་བརྒྱུད་དེ་གི་སྦེ་སྒོ་བཤལ་ཏེ་གི་སྦེ་བསྐུལ་ར་འབད་ཡི་ཟེར་ཞུ་ནི། ད་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཐོན་ཡི་ག་ཟེར་བ་ཅིན་སྟབས་མ་བདེཝ་སྦོམ་སྦེ་འདི་མ་ཐོན་ཟེར་ཞུ་ནི། ཏེ་སྟབས་བདེ་ཏོག་ཏོ་གནམ་མེད་ས་མེད་ཨ་རྟག་ག་ཨིན་འབད་རུང་ཏེ་བདེ་ཏོག་ཏོ་སྦེ་འགྱོ་ཡི་ག་ཟེར་བ་ཅིན་དེ་མ་འགྱོ། ལཱ་ཁག་འདུག་ལགས། ཏེ་སྐབས་འདི་འུ་སྡུག་མས། ཐང་ཆདཔ་མས། ཏེ་ཨིན་རུང་ད་ཅི་ང་ཞུ་དོ་བཟུམ་སྦེ་ཕམ་སྤུན་ཆ་དང་གཉེན་དང་གྲོགས་ཀྱིས་ཨ་ནེམ་ཅིག་རྒྱབ་སྐྱོར་འབད་ནི་འདི་གིས་ཏེ་ཨ་ནེམ་ཅིག་ནང་ལྷོད་ཚུགས་ཅི་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ང་གིས་འདི་དཔྱད་བལྟ་ས་ཨའུ་ལགས་ཨིན་ར་ཨིན་ལགས། སེམས་ཀྱི་འདི་ནི་ར་ཨིན་ལགས། བི་ཀོཛ་དཔྱད་བལྟ་ནི་གི་དོན་དག་ཅིག་ཡོད་ལགས་ཨའུ་ལུ། འདུག་མེན་ན་ལགས། ག་ཅི་ལས་འབད་རུང་I have so many reasons to look up to you.